ການໃຊ້ຊີວິດຢູ່ໃນປ່າ. ຖ້າຫາກວ່າເຮົາໄປນອນປ່າ ໄປຫາຢູ່ຫາກິນໃນປ່າເດີພີ່ນ້ອງ, ວິທີຄາງໝໍ້ເຮົາຊິເຮັດຈັ່ງຊີ້. ຂ້າງລ່າງດັງຟືນ ແລ້ວກະເອົາໄມ້ມາປັກໃສ່ສອງຂ້າງ ເບິ່ງຕາມທີ່ວ່າໝໍ້ເຮົາ ໝໍ້ນ້ອຍຫຼືໝໍ້ໃຫຍ່. ຖ້າຫາກວ່າໝໍ້ໃຫຍ່ ເຮົາກໍຈະເອົາໄມ້ໂຕນີ້ໃຫຍ່ໆມາໃສ່ ແລ້ວກະເອົາໄມ້ສອດຈັ່ງຊີ້. ຖ້າຫາກວ່າເຮົາແບບເຮົາຢູ່ໃກ້ນ້ຳ ກະຫາພວກກ້ອນຫີນມາເຮັດຈັ່ງຊີ້ກະໄດ້ ນີ້ ເຮັດຈັ່ງຊີ້. ຖ້າຫາກວ່າບໍ່ມີໝໍ້ ແຕ່ວ່າມີມາມ່າ ເຮົາກະເອົາພວກກະປ໋ອງ ຂວດພລາສຕິກ ໃສ່ນ້ຳ ແລ້ວກະມາເຮັດຈັ່ງຊີ້ໄດ້. ຕົ້ມ ແຕ່ວ່າມື້ນີ້ເຮົາມາຖາງຫຍ້າສວນ ມັນກະຢູ່ບ້ານໄກແດ່ຈັກໜ່ອຍ ກະເລີຍຫິວເຂົ້າ ກະເລີຍເຮັດຈັ່ງຊີ້ເອົາ ເພາະວ່າບໍ່ໄດ້ເຮັດກັບເຂົ້າມາ ກະເລີຍເຮັດຈັ່ງຊີ້ເອົາ ມາຕັດຫຍ້າ. ນີ້ຫຼາຍເຕີບ ຍັງຫຼາຍເຕີບ ເຮັດຈັ່ງຊີ້ເອົາ ດຽວຈັກໜ່ອຍກະໄດ້ກິນ ບໍ່ຕ້ອງຟ້າວ ມັນເປັນໜ້າຝົນ.